በስመ አብ ወወልድ ወመንፈስ ቅዱስ አሐዱ አምላክ። አመ 6 ለሰኔ በዛቲ ዕለት ኮነ ሰማዕተ አባ ቴዎድሮስ መነኮስ ዘእምሀገረ እስክንድርያ። ወዝንቱ ቅዱስ መስተጋድል መሃይምን ወንጹሕ ወተጸምደ በገድል ሠናይ ውስተ ደብር አሐዱ እምአድባራተ ሀገረ እስክንድርያ። ወሶበ ነግሠ ቆስጠንጢኖስ ዘይንእስ አርዮሳዊ ሤሞ ለጊዮርጊስ አርዮሳዊ ሊቀ ጳጳሳት ላዕለ ሀገረ እስክንድርያ ወሰደዶ ለቅዱስ አትናቴዎስ ሐዋርያዊ እመንበሩ። ወነበረ ዝንቱ አርዮሳዊ ጊዮርጊስ ዲበ መንበረ ማርቆስ ሐዋርያ። አሜሃ ኮነ ቀትል ዐቢይ ማእከለ ሰብአ ሀገረ እስክንድርያ ወማእከለ አርዮሳውያን ወተቀትሉ ብዙኃን መሃይምናን ርቱዓነ ሃይማኖት በእንተ እግዚእነ ኢየሱስ ክርስቶስ ሎቱ ስብሐት። ወእምዝ ሰምዐ ዝንቱ አርዮሳዊ ጊዮርጊስ በእንተ አባ ቴዎድሮስ ከመ ውእቱ ይትዋሥኦሙ ለአርዮሳውያን ወይመውኦሙ ወያበይን ሎሙ እመጻሕፍት ቅዱሳት ወያስተኀፍሮሙ። አሜሃ አዘዘ የአኅዝዎ ለአባ ቴዎድሮስ መነኮስ ወይኰንንዎ በዘዘዚአሁ ኵነኔ ወገብሩ ቦቱ ባሕቱ ኢበጽሖ ምንትኒ እሙስና። ወእምድኅረዝ አዘዘ ይእስርዎ እደዊሁ ወእገሪሁ ውስተ አእጋረ አፍራስ ኃያላን ወረዋጽያን ወያሩጽዎሙ ውስተ መርሕብ ስፉሕ። ወሶበ ገብሩ ዘንተ ተበትከ ኵሉ መለያልያቲሁ ወርእሱኒ ተመትረት። ወከመዝ መጠወ ነፍሶ ውስተ እደ እግዚአብሔር ወነሥአ ሠለስተ አክሊላተ አሐዱ በእንተ ዐቂበ ድንግልናሁ ወምንኩስናሁ ወካልኡ በእንተ ተዋሥኦቱ ወምሂሮቱ ሃይማኖተ ወሣልስ በእንተ ክዕወተ ደሙ በእንተ ሃይማኖት ርትዕት። ወእምዝ አስተጋብኡ መሃይምናን መለያልያቲሁ ምቱራነ ወዝርዋነ ወአንበርዎሙ ውስተ ሣጹን በክብር ወገብሩ ሎቱ ተዝካረ በዓሉ በዛቲ ዕለት ወደረሱ ሎቱ ውዳሴ በልሳነ ሮማይስጥ ከመ ኵሎሙ ቅዱሳን ወጸሐፍዎ ውስተ መጽሐፈ ጸሎታቲሆሙ። ወስብሐት ለእግዚአብሔር ኪያነኒ ይምሐረነ በጸሎቱ ለዝንቱ ሰማዕት ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለከ ቴዎድሮስ መነኮስ እሱረ አእጋር ወአእዳው በእግረ ፈረስ እምኃይለ ሩጸቱ ፍሉሕ አምሳለ ነፋስ እምአባልከ ተመቲራ ለእንተ ሰረረት ርእስ እግዚአብሔር አስተቀጸላ በአክሊል ሠላስ። ወበዛቲ ዕለት ተዝካሮሙ ለ40 ሰማዕታት ዘሀገረ መሪጥ ወካልኣን 40 ሰማዕታት ወገብረ ክርስቶስ መነኮስ በረከቶሙ ተሀሉ ምስሌነ ለዓለመ ዓለም አሜን። ወበዛቲ ዕለት ካዕበ ተዝካረ ዕረፍቶሙ ለአርባዕቱ መኳንንት ዘሀገረ እስና እለ ስሞሙ አውሳብዮስ ወታማን ወሐርዋግ ወባኮስ። ወእሉ ቅዱሳን አዕማዲሃ ለሀገረ እስና ወጸሐፍታ ወይሜህሩ ብዙኃነ ነዳያነ ወምስኪናነ። ወሶበ ተመይጠ ዳግመ አርያኖስ መኰንን ኀበ ይእቲ ሀገር ተቀበልዎ እሉ ቅዱሳን ዘይኬልሑ ቅድሜሁ ወይብሉ ንሕነ ክርስቲያን ገሃደ ወነአምን በእግዚእነ ኢየሱስ ክርስቶስ ሎቱ ስብሐት ዘቦቱ ቆሙ ሰማያት ወምድር። ወሰሚዖ አርያኖስ ኰነኖሙ በዘዘዚአሁ ኵነኔ ወእምዝ መተረ አርእስቲሆሙ በሰይፍ ወነሥኡ አክሊለ ስምዕ። ወስብሐት ለእግዚአብሔር ወበረከቶሙ ተሀሉ ምስሌነ ለዓለመ ዓለም አሜን። ሰላም እብል መኳንንተ ርብዓ ዘያጸግቡ ርኁበ ወዘያረውዩ ጽሙአ ሀገሪተ እስና ያመዝብር አመ አርያኖስ ወፅአ በእንተ ክርስቶስ ይኩኑ ስምዐ እምነ ሕዝቦሙ ቀደሙ መጺአ።